ອັນຢຸດປຶບໄດ້ນີ້ມີແຕ່ຊານສີ່ເທົ່ານັ້ນ ນອກນັ້ນບໍ່ຢຸດ. ຊານສີ່ນີ້ຢຸດຂາດປຸດ ບໍ່ມີຄວາມຮູ້ສຶກຫຍັງອີກເລີຍ ຮ່າງກາຍກໍບໍ່ມີ ລົມຫາຍໃຈບໍ່ມີ ຄຳບໍລິກຳບໍ່ມີ ບໍ່ມີຫຍັງເລີຍ. ອອກມາແລ້ວຈັ່ງເຂົ້າໃຈວ່າມັນວ່າງ. ບາງທີກໍເຂົ້າໃຈວ່າ ເມື່ອກີ້ນີ້ກູເຜີຫຼັບໄປ 5 ນາທີ ທີ່ຈິງເປັນ 2 ຊົ່ວໂມງ 3 ຊົ່ວໂມງກໍມີເດ້. ນັ້ນຄືເປັນໃໝ່ໆ ອາດຊິບໍ່ທັນເຂົ້າໃຈ. ຕົວນັ້ນນະກໍດີຢູ່ ຕົວນັ້ນນະ. ຖ້າຜູ້ໃດເຂົ້າໄດ້ແລ້ວກໍຮັ່ງດີ ແລ້ວອອກມາຊົງໄວ້ ກຳລັງມັນຊິເພີ່ມເຕີມຂຶ້ນ. ເຮົາຊິນິ່ງມາກຂຶ້ນ. ຄຳວ່ານິ່ງ ມີຄວາມສະຫງົບ ຈິດຕັ້ງໝັ້ນໃນຄວາມສະຫງົບ ອັນເປັນອຸເບກຂາມາກຂຶ້ນ. ຄຳວ່າອຸເບກຂານີ້ ຄືບໍ່ໄຫຼໄປຕາມຄວາມຄິດ. ຄວາມຄິດນີ້ເກີດຂຶ້ນໄດ້ເດ້. ອັນນີ້ມັນເປັນຂັ້ນລະອຽດແລ້ວເດີ. ຂັ້ນລະອຽດ ຂັ້ນຄືເສັ້ນຜົມບັງພູເຂົາແລ້ວ. ຢຸດຄວາມຄິດ ຢຸດຈັ່ງໃດ? ບໍ່ແມ່ນຢຸດດັບປຶບເດ້. ບໍ່ແມ່ນວ່າມັນບໍ່ຄິດເດ້ ມັນຄິດຢູ່. ແຕ່ວ່າເຮົານີ້ຊິເປັນຜູ້ຮູ້ອີກອັນໜຶ່ງ. ເປັນຕົວຮູ້ ຮູ້ວ່ານີ້ຄິດ ແຕ່ວ່າເຮົາບໍ່ມີອາລົມໃນຄວາມພໍໃຈເດ້ ໃນຄວາມຄິດ. ແຕ່ວ່າເພາະວ່າມັນທັນແລ້ວ ຝຶກໄປສາກ່ອນ ບໍ່ມີອາລົມຄວາມຮູ້ສຶກ. ຖ້າເຮົາເປັນຜູ້ຄິດ ເຮົາຊິມີອາລົມຄວາມຮູ້ສຶກ ຫຼືຄວາມພໍໃຈ ແລະບໍ່ພໍໃຈຂຶ້ນມານຳມັນເລີຍ. ຈັ່ງວ່າເນັ້ນ ເນັ້ນ ເນັ້ນຂະໜາດເລີຍ ເນັ້ນເອົາໝ່ອງມັນໂລດ. ປະຕິບັດນັ້ນນະ ບໍ່ຕ້ອງໄປຄຸມເຄັ່ງຫຍັງຍາກມາກມາຍດອກ. ເຮົາເຮັດເອົາແບບງ່າຍນີ້ແຫຼະ. ຖ້າຊິໃຫ້ຕັດອອກມາເລີຍນັ້ນນະ ມັນຍາກ. ກໍເລີຍເອົາແບບງ່າຍຊະ ໄດ້ມັ້ງ ບໍ່ໄດ້ມັ້ງ ໄດ້ມັ້ງ ບໍ່ໄດ້ມັ້ງ ສັ່ງສົມໄປເລື້ອຍ. ຖ້າສົມມຸດວ່າມັນໄປຕົກລະຫວ່າງໄດ້ກັບຕາຍພໍດີເລີຍນະ ມັນກໍໄປເລີຍເດ້ ມັນບໍ່ໄດ້ມາອີກເດ້.